ཡ་ཇུ་ལེ། ཏེ་ནེ་དག་ས་ཡི་ཀ་ད་ང་ཏང་ཐོ་རེ་ 29, 30, 31 གསུམ་མ་ཏེ་ནེ་ང་ཏང་སྐུ་མདུན་ནེ་ཏེ་ནེ་བཀའ་ཆོས་སི་དང་འབྲེལ་བའི་ཐོག་ནེ་ཡི་ཀ་གསུང་མཁན་པོ་ཏེ་ནེ་ང་ཏང་ལ་ས་སྐད་དེ་ནེ་བསྒྱུར་ཏེ་ཅིག་གི་སྒྲོག་སྒྲོག་ཞིག་ཟེར་ཐུབ་ན་རྒྱལ་ལ་འདུག་མོལ་ལ་མཛད་འདུག་ཚོགས་གཙོ་དང་ཁོང་ནེ་སྐྱོད་པ་ས་ན་ཏེ་ནེ་དག་ས་ཡི་ཀ་ཅི་མོལ་ལ་མཛད་འདུག་ཞུ་ན། ཏེ་ནེ་ཐོ་རེ་ 29 དང་ 30 གཉིས་ཀ་ཏེ་ནེ་ང་ཏང་བཀའ་ཆོས་པོ་ཁྱེར་ཏེ་ན་ཆོས་དབྱིངས་བསྟོད་པ་ཡིན་ནོག་མོལ་ལ་མཛད་དེ་རག་ལ། ཆོས་དབྱིངས་བསྟོད་པ་ནོག། ཏེ་ངས་སྒྲོག་སྒྲོག་པོ་ཞུས་ཏེ་ཡིན། ཆོས་དབྱིངས་བསྟོད་པ་བོ་ཁྱེར་ཏེ་ན་ཏེ་ནེ་མགོན་པོ་ཀླུ་སྒྲུབ་པའི་རྩོམ་མ་མཛད་མཁན་ནོག། ཏེ་ནེ་ཨི་ལན་ཏེ་ནེ་སྐུ་མདུན་ཡིད་བཞིན་ནོར་བུའི་ཏེ་ནེ་ང་ཏང་ཆོས་དབྱིངས་བསྟོད་པ་ཏེ་ནེ་བཀའ་ཆོས་སལ་ཅེས་ཟེར་ན་དགོས་པ་རྒྱུ་མཚན་མང་པོ་ཡོད་དེ་ན་མོལ་ལ། ཀ་བོ་ཁྱེར་ཏེ་ན་ཆོས་དབྱིངས་བསྟོད་པ་བོ་ཁྱེར་ཏེ་ན་ང་ཏང་རྒྱལ་ཁབ་ཅིག་དང་ཏེ་ནེ་ང་ཏང་ཆོས་བརྒྱུད་ཅིག་དང་ཆོས་ལུགས་ཅིག་དང་ཏེ་ཟུག་ཞིག་ཀྱང་ཨ་ཟུག་ཞིག་མ་ན་ང་ཏང་ནང་པ་ཡོངས་སུ་རྫོགས་པ་ཡང་ན་ང་ཏང་ནཱ་ལེནྡྲའི་ཆོས་བརྒྱུད་འཛིན་མཁན་ཚང་མ་ཏེ་ནཱ་ལེནྡྲའི་ཆོས་བརྒྱུད་དེ་ཏེ་ནེ་རྗེས་སུ་འབྲང་མཁན་ང་ཏང་ཚང་མས་ཏེ་ནེ་ང་ཏང་གཙུག་ཏུ་བཀུར་འོས་པ་ཏེ་ནེ་མགོན་པོ་ཀླུ་སྒྲུབ་པའི་ཏེ་ནེ་མཛད་མཁན་ནི་ཨ་ཟུག་ཞིག་བཞུགས་ཏེ་ནོག། སྐྱོད་པ་ས་ན་ཕྱག་དཔེ་བོ་ཏེ་བོ་ནོག། སྐྱོད་པ་ཨི་གནས་མཆོག་རྡོ་རྗེ་གདན་ལ་ཏེ་ནེ་ཆོས་དབྱིངས་བསྟོད་པ་མགོན་པོ་ཀླུ་སྒྲུབ་པའི་མཛད་མཁན་ཏེ་ཡང་ང་ཏང་ནང་པ་ཡོངས་སུ་རྫོགས་པའི་ཨ་ཟུག་རྗེས་སུ་ང་ཏང་ནང་པ་ཚང་མ་རྗེས་སུ་འབྲངས་སེ་ཏེ་ནེ་ཨ་ཟུག་ཆོས་བརྒྱུད་ཆོས་ལུགས་ཤིག་ཏེ་ཟུག་ཞིག་ཨ་ཟུག་སྐྱོད་པ་ས་ན་གནས་མཆོག་རྡོ་རྗེ་གདན་ལ་ཏེ་ནེ་སལ་ཅེས་ཟེར་ན་ཀ་བོ་ཁྱེར་ཏེ་ན་མ་འབྲེལ་ཆེན་མོ་ཡོད་དེ་ན་མོལ་ལ་རག། ཅི་ཞུ་ན་གནས་མཆོག་རྡོ་རྗེ་གདན་པོ་སྤྱིར་བཏང་གནས་མཆོག་རྡོ་རྗེ་གདན་ལ་སངས་རྒྱས་བཅོམ་ལྡན་འདས་མངོན་པར་རྫོགས་པ་སངས་རྒྱས་ཏེ་ན་ཏེ་ན་མགོན་པོ་ཀླུ་སྒྲུབ་པའི་ཏེ་ནེ་ང་ཏང་དག་ས་མཆོད་རྟེན་རིན་པོ་ཆེ་ཏེ་ནེ་ང་ཏང་ཡི་རྩིག་པའི་གྱང་ངོ་ན་མགོན་པོ་ཀླུ་སྒྲུབ་པའི་ས་ལ་མཛད་དེ་ཏེ་ནེ་ཁ་ཐོག་གི་ཏེ་ནེ་ཨ་ཟུག་གོ་མཆོད་རྟེན་རིན་པོ་ཆེ་ཏེ་ནེ་མགོ་གཙུག་ཏོར་རི་ཏེ་ཀ་ཏེ་ནེ་བཞེངས་སྲོལ་དང་ཏེ་ཟུག་གུན་ནང་མགོན་པོ་ཀླུ་སྒྲུབ་ཕུལ་ལ་མཛད་དེ་སྐྱོད་པ་ཨི་གནས་དང་མགོན་པོ་ཀླུ་སྒྲུབ་སྐྱོད་པ་ལ་མ་འབྲེལ་ཆེན་མོ་ཞིག་དང་ཏེ་ཟུག་ཞིག་ཡོད་དེ་ན་ཏེ་ཀ་ནེ་ང་ཏང་རྒྱུ་མཚན་དགོས་པ་རྒྱུ་མཚན་ཡོད་དེ་ནོག་གསུངས་ར། ཅི་ཞུ་ན་ཨི་གནས་པའི་ཀ་ཏེ་ནེ་མགོན་པོ་ཀླུ་སྒྲུབ་པའི་ཏེ་ནེ་སངས་རྒྱས་བཅོམ་ལྡན་འདས་ལ་སྤྱིར་བཏང་ཆོས་དབྱིངས་བསྟོད་པ་བོ་ཁྱེར་ཏེ་ན་ང་ཏང་རིགས་ཚོགས་དང་བསྟོད་ཚོགས་གཉིས་ཟེར་ན་ནི་བསྟོད་ཚོགས་པོ་ཡིན་ནོག། མགོན་པོ་ཀླུ་སྒྲུབ་པའི་ཏེ་ནེ་སངས་རྒྱས་བཅོམ་ལྡན་འདས་ལ་ཏེ་ནེ་བསྟོད་པ་མཛད་མཁན་ཕྱག་དཔེ་མང་པོ་ཡོད་པའི་ནང་ནེ་ཆོས་དབྱིངས་བསྟོད་པ་གཅིག་ཡིན་ནོག་མོལ་ལ་རག། ཆོས་དབྱིངས་བསྟོད་པའི་ནང་ཏེ་ནེ་གཙོ་བོ་ཏེ་ནེ་ཏེ་ནང་ཏེ་ནེ་ང་ཏང་དགོས་པ་རྒྱུ་མཚན་མང་པོ་ཡོད་པའི་ནང་ནེ་གཙོ་བོ་ང་ཏང་དག་ས་ཅི་ཟེར་ཅེ་ན་རྒྱུ་ཕ་རོལ་ཏུ་ཕྱིན་པ་ནེ་ཏེ་ནེ་གསང་སྔགས་རྡོ་རྗེ་ཐེག་པའི་བར་དུའང་ཨ་ཟུག་ཡོད་དེ་ནོག་གསུངས་ར། ཨི་ཕྱག་དཔེ་བོ་ཉུང་ཞིག་གི་ཀ་ཏེ་ནེ་ང་ཏང་དོན་དག་མ་ཆེན་མོ་ཞིག་སྟན་ན་མ་རྒྱས་པའང་མ་ནོག་མོལ་ལ་རག། མ་བསྡུས་པ་ཅོས་སེའང་མ་ནོག། ཧེ་སབ་ཞིག་ག་ཡོད་དེ་ནོག་མོལ་ལ་རག། ཨི་ཕྱག་དཔེ་ཡོད་ན་བརྗོད་བྱ་གཙོ་བོ་ཏེ་ནེ་ང་ཏང་གཙོ་བོ་ཨི་ཀ་སངས་རྒྱས་བཅོམ་ལྡན་འདས་ཡ་ཏེ་ནེ་ང་ཏང་རྟེན་འབྱུང་དང་འབྲེལ་བའི་སྒོ་ནས་བསྟོད་པ་ཕུལ་ཏེ་ཡོད་ཀྱག་མ་ཚད་ཏེ་ནེ་ཨི་ཀ་གཙོ་བོ་སེམས་ཀྱི་རང་བཞིན་འོད་གསལ་བ་ཞུས་སེ་ང་ཏང་དྲི་མ་སེམས་ཀྱི་རང་བཞིན་ལ་མ་ཞུགས་མཁན་དང་འབྲེལ་བའི་ཞུགས་དྲི་མ་བོ་ཁྱེར་ཏེ་ན་སེམས་ཀྱི་རང་བཞིན་ལ་ཏེ་ནེ་ང་ཏང་མ་ཞུགས་པ་མེད་པ་སེམས་ཀྱི་རང་བཞིན་འོད་གསལ་བ་ཟེར་མཁན་དང་འབྲེལ་བའི་ཏེ་ནེ་བརྗོད་བྱ་བོ་ཏེ་བོའི་ཐོག་ནེ་ཏེ་ནེ་ཨི་བོ་གསུངས་མཛད་དེ་ཡོད་དེ་ནོག། ཨི་ཕྱག་དཔེ་ཀ་ནེ་ཨི་ཕྱག་དཔེ་དང་ཏེ་ནེ་ང་ཏང་རྒྱུད་བླ་མ་འུན་ཙོགས་ཙོགས་ཡོད་དེ་ནོག། གཙོ་བོ་གསང་སྔགས་རྒྱུ་ཕ་རོལ་ཏུ་ཕྱིན་པའི་ཐེག་པ་ནེ་འབྲས་བུ་གསང་སྔགས་རྡོ་རྗེ་ཐེག་པའི་བར་དུ་ཏེ་ནེ་སེམས་ཀྱི་རང་བཞིན་འོད་གསལ་བ་ཟེར་ཏེ་ཏེ་འུན་ཚང་པའང་ཏེ་ནེ་ང་ཏང་ཨི་ཕྱག་དཔེ་ན་མདོར་བསྡུས་ཏེ་ཏེ་ནེ་ང་ཏང་སྟན་ན་མཛད་དེ་ཡོད་དེ་ནོག། སྐྱོད་པ་ས་ན་ད་ལམ་ང་ཏང་ཨི་གནས་མཆོག་རྡོ་རྗེ་གདན་ལ་ཏེ་ནེ་ཆོས་དབྱིངས་བསྟོད་པའི་ཏེ་ནེ་ང་ཏང་བཀའ་ཆོས་སལ་ཅེས་ན་ཏེ་ནེ་དགོས་པ་རྒྱུ་མཚན་མང་པོ་ཡོད་དེ་ནོག་མོལ་ལ་རག་ལ། སྐྱོད་པ་འོ་ཏེ་ནོག། ད་སྒྲོག་སྒྲོག་ཞིག་ཞུས་ན་གཅིག། ཏེ་ནེ་ཏེ་ན་ཙོགས་ས་གཉིས་པའི་ཀ་ཏེ་ནེ་རྗེ་བཙུན་འཇམ་པའི་དབྱངས་རྗེས་གནང་བོའང་སལ་ལ་མཛད་ཅེས་ནོག། ཁ་བོ་ 31 སི་ཞག་རྗེ་བཙུན་འཇམ་པའི་དབྱངས་རྗེས་གནང་བོ་སལ་ཅེས་པོའང་ཏེ་ནེ་སྐུ་མདུན་ནེ་སྤྱིར་བཏང་དབང་དང་ཏེ་ཟུག་ལུང་ཏེ་ནེ་ང་ཏང་ཚེ་དབང་ཏེ་ཟུག་མང་པོ་ཡོད་དེ་ནོག་མོལ་ལ་རག། ཏེ་ན་ནི་སྐུ་མདུན་ནེ་ཏེ་ནེ་ད་ལོ་ད་རྗེ་བཙུན་འཇམ་པའི་དབྱངས་རྗེས་གནང་ཅོ་ན་ཨ་ཟུག་འགྲིག་འདུག་མོལ་ཏེ་སྐུ་མདུན་ནེ་གསུངས་རག། ཏེ་ནེ་སྐུ་མདུན་ཁོ་རང་འོ་ཏེ་འཇམ་པའི་དབྱངས་རྗེས་གནང་བོ་ཅོ་ན་རྒྱལ་ལ་འདུག་མོལ་ཏེ་སྐུ་མདུན་ནེ་མོལ་ལ་རག་གསུངས་རག། སྐྱོད་པ་ཏེ་ན་དགོས་པ་རྒྱུ་མཚན་མང་པོ་ཡོད་དེ་ནོག། རྗེ་བཙུན་འཇམ་པའི་དབྱངས་ཁྱེར་ཏེ་ན་ང་ཏང་ཤེས་རབ་ཀྱི་ལྷ་ཡིན་ནོག་མོལ་ལ་རག་ལ། སྐྱོད་པ་ས་ན་ང་ཏང་ཤེས་རབ་ཀྱི་ལྷ་ཟེར་མཁན་པོ་ང་ཏང་མ་ཤེས་པ་རྨོངས་པ་སེལ་བ་ཏེ་ནེ་ང་ཏང་སེལ་ཀ་ནེ་ཏེ་ནེ་ལྷ་བོ་ཁྱེར་ཏེ་ན་རྗེ་བཙུན་འཇམ་པའི་དབྱངས་པོ་ཏེ་ནེ་མ་རིག་པའི་མུན་པ་སེལ་བའི་ཏེ་ནེ་སྒྲོན་མེ་ཙོགས་ཤིག་ལྷ་ཡིན་ནོག། སྤྱིར་བཏང་ཅོ་ན་ཏེ་ནེ་ང་ཏང་མ་ཤེས་པ་རྨོངས་པ་སེལ་ཅེས་སི་ཐུན་མོང་མ་ཡིན་པ་དམིགས་བསལ་ལས་ཏེ་ནེ་ང་ཏང་འོ་ད་སངས་རྒྱས་སི་གསུང་ཀ་ནེ་ཏེ་ནེ་གཞུང་ལུགས་གུན་ན་ཏེ་ནེ་ཐོས་བསམ་སྒོམ་གསུམ་ཅོ་ཅེས་པོ་ང་ཏང་དམིགས་བསལ་ལས་ང་ཏང་མ་ཤེས་པ་རྨོངས་པ་སེལ་ཅེས་པོ་ཏེ་ནེ་ང་ཏང་སངས་རྒྱས་སི་ཆོས་ལ་ཤེས་ཏེ་ཏེ་ལ་སློབ་སྦྱོང་ཅོ་ཅེས་པོ་ནོག། ཐོས་པ་ཅོ་ཅེས། ཐོས་པའི་དོན་སྒོམ་པ་ཅོ་ཅེས། འོ་ད་ཐོས་པ་བསམ་པ་སྒོམ་པ་ཅོ་ཅེས་པོ་དམིགས་བསལ་ཡིན་ནོག། ཏེ་ནེ་ང་ཏང་ཡོད་ན་མེད་ན་གཙོ་བོ་མ་ཤེས་པའི་མ་རིག་པའི་མུན་པ་སེལ་ཅེས་པོ་ཏེ་བོ་ནོག། ཡིན་ནའང་ཏེ་ནེ་ང་ཏང་འོ་ད་ལྷ་དཀོན་མཆོག་གསུམ་ལ་ཏེ་ནེ་ང་ཏང་སྐྱབས་བཅོལ་ཅེས་དང་ལྷ་དཀོན་མཆོག་གསུམ་ལ་ཏེ་ནེ་ང་ཏང་གསོལ་བ་བཏབ་སྟེ་འོ་ད་ཡི་དམ་གྱི་ལྷ་གསོལ་བ་བཏབ་སྟེ་ང་ཏང་མ་ཤེས་པའི་མུན་པ་འོང་སེལ་ཅེས་སི་ཟུག་གང་ཡོད་ཏེ་ནོག་མོལ་ལ། སྐྱོད་པ་ཏེའི་ནང་ནེ་ང་ཏང་མ་རིག་པའི་མུན་པ་སེལ་ཅེས་སི་ཐུན་མོང་མ་ཡིན་པའི་ཏེ་ནེ་ང་ཏང་བདག་རྐྱེན་ཙོགས་པོ་ཏེ་ནེ་ང་ཏང་ཅི་ནོག། བདག་རྐྱེན་ཙོགས་པོ་ཁྱེར་ཏེ་ན་ཏེ་ནེ་རྗེ་བཙུན་འཇམ་པའི་དབྱངས་པོ་ཁྱེར་ཏེ་ན་ཏེའི་ནང་ནེ་ཤེས་རབ་ཀྱི་ལྷ་སོང་པ་སང་ན་ཏེ་ནེ་ང་ཏང་འོ་ད་ཏེ་ང་ཏང་རྒྱུད་ལ་ཡོད་ཀ་ནེ་མ་ཤེས་པ་མ་རིག་པ་རྨོངས་པ་འོང་སེལ་ཅེས་སི་འོ་ད་ཏེ་ཟུག་ཞིག་ག་ནེ་ཡང་རྗེ་བཙུན་འཇམ་པའི་དབྱངས་ཏེ་ནེ་ང་ཏང་རྗེས་གནང་པོ་སལ་ཅེས་སི་ཟུག་སྐྱོད་དེ་ནོག། སྐྱོད་པ་རྗེ་བཙུན་འཇམ་པའི་དབྱངས་ཏེ་ནེ་ང་ཏང་རྗེས་གནང་སལ་ཏེ་རྗེ་བཙུན་འཇམ་པའི་དབྱངས་སྔགས་ཀུན་འདོན་ན་མཛད་དེ་ང་ཏང་ད་ལྷ་སོ་སོའི་སྔགས་འདོན་ན་ཅིག་དང་ཉམ་པོ་འདོན་ན་ཅིག་དང་ཉམ་པོ་ཏེ་འོང་ས་ག་ཅིག་དང་ཉམ་པོ་དམིགས་བསལ་ལས་ང་ཏང་བྱིན་རླབས་འབྱུང་ཅེས་དང་ཏེ་ཟུག་ག་ཟུག་ཡོད་དེ་ནོག་ཟེར། ཏེའི་ཐོག་ནེ་ཏེ་ནེ་ང་ཏང་ཤེས་རབ་ཀྱི་སྣང་བ་རྒྱས་ཤེས། ཤེས་རབ་ཀྱི་སྣང་བ་གོང་ནེ་གོང་དུ་ང་ཏང་འཕེལ་ཅེས་སི་ཏེ་ནེ་ང་ཏང་ཟུག་གང་ཡོད་དེ་ནོག། སྐྱོད་པ་སང་ན་ཏེའི་ཐོག་ནེ་ཏེ་ནེ་ང་ཏང་རྗེ་བཙུན་འཇམ་པའི་དབྱངས་ཏེ་ནེ་རྗེས་གནང་པོའང་ཏེ་ནེ་ང་ཏང་ཨེ་ཀ་ཏི་སི་ཇ་སལ་ཅེས་ཨིན་ནོག། སྐྱོད་པ་སང་ན་ད་ལ་ནེ་ཏེ་ནེ་ང་ཏང་བཀའ་ཆོས་སི་ཚོད་པོ་འུ་ཟུག་ཞིག་ཨིན་ནོག་ཟེར་ཏེ་འགྲོགས་འགྲོགས་པོ་ཏེ་མོལ་ལ་རག། ཚང་མ་ཐུགས་རྗེ་ཆེ་ཇུ་ལེ།